ທາງໃດໄປທາງນັ້ນເລີຍພີ່ນ້ອງເອີຍ. ສ່ວນຫຼາຍກໍຈະແມ່ນເອົາທາງປາຍເຂົ້າໄປກ່ອນເນາະ. ຈະບໍ່ໄດ້ມີເຕັກນິກຕາຍໂຕວ່າຊັ້ນເຖາະໄປ. ຫົວມາຫົວເຂົ້າ ທາງຫາງມາກໍເອົາຫາງເຂົ້າແບບນີ້ເລີຍພີ່ນ້ອງ. ບໍ່ໄດ້ຫຼາຍເລື່ອງວ່າຊັ້ນເຖາະໄປ. ແຕ່ວ່າໃຈດີແທ້ ຂ້າພະເຈົ້າວ່າເອົາຫົວເຂົ້າຈະດີກວ່າເນາະ. ແຕ່ວ່າອັນນີ້ເພິ່ນແບບມັດເຂົ້າ ເພິ່ນໂຍນມາແບບນັ້ນເດ້ ຜູ້ຍັດກໍເລີຍຍັດໄປແບບນີ້ເລີຍຫັ້ນນະ. ເອົາທາງປາຍເຂົ້າໄປເລີຍ. ຄິດວ່າກໍບໍ່ໜ້າຈະມີບັນຫາຄືກັນນະ ເພາະວ່າເຫັນເພິ່ນເຮັດມາແບບນີ້ມາແຕ່ດົນແລ້ວເດ້. ງານໃດງານນັ້ນເພິ່ນກໍຈະຍັດລັກສະນະນີ້. ເປັນຕູ້ຂະໜາດ 4 ຟຸດພີ່ນ້ອງ ຂອງສິງເປື່ອຍກະເສດພັດທະນາ. ລົດຄັນນີ້ມາຈາກຂອນແກ່ນເດ້ພີ່ນ້ອງ ຕູ້ປັ່ນນີ້ນະ ຕູ້ປັ່ນມາຈາກຂອນແກ່ນ ແຕ່ວ່າເຄື່ອງຄູໂບຕ້ານີ້ມາຈາກຈີນ ເປັນເຄື່ອງຂອງຈີນ 28 ແຮງ ຖືວ່າກະແຮງດີຄືກັນເດ້ພີ່ນ້ອງ. ເຮົາເບິ່ງລັກສະນະການປັ່ນ ການຍັດເຂົ້າຂອງເພິ່ນນີ້ກະຖືວ່າໄປໄດ້ຕະຫຼອດຕໍ່ເນື່ອງຫັ້ນນະ. ຢູ່ກັບທົ່ງໄຮ່ທົ່ງນາພີ້ແຫຼະພີ່ນ້ອງເອີຍ. ແນວຄົນມັກເຮັດນາເດ້ ໄປນຳທົ່ງນາແບບນີ້ແຫຼະ. ຢູ່ກັບກະເສດພັດທະນາສິງເປື່ອຍ ລຸ້ນນີ້ໃຊ້ກັບລົດເດີນຕາມພີ່ນ້ອງ. ພຸ້ນນະ ເບິ່ງຄວາມແຮງມັນນະ ຍັດເຟືອງຍັດເຂົ້າໄດ້ຢ່າງຕໍ່ເນື່ອງເລີຍ ຄວາມແຮງຂອງເພິ່ນນະ. ຢູ່ທາງຝັ່ງໄທ ຢູ່ເຂດບ້ານໃດທີ່ວ່າຍັງມີຫຼົງເຫຼືອແບບນີ້ລະ ເລົ່າສູ່ຟັງແດ່ເດີພີ່ນ້ອງເອີຍ. ແຕ່ວ່າຄິດວ່າຢູ່ທາງອີສານບ້ານເຮົາຄືຊິບໍ່ມີດອກ ລົດປັ່ນເຂົ້າ ລົດນວດເຂົ້າລັກສະນະນີ້ນີ້ເນາະ. ແຕ່ວ່າຢູ່ທາງ ສປປ ລາວ ເພິ່ນຍັງນິຍົມຢູ່ເດີພີ່ນ້ອງເອີຍ ໃນປັດຈຸບັນປີ 2026. ເບິ່ງກ່ອນ ຮູ້ສຶກວ່າເພິ່ນຈະໄດ້ຫຼາຍກະສອບ ໄດ້ເປັນ 10 ແລ້ວເດ້ນີ້ນະ. ໄດ້ເປັນ 10 ເປົາແລ້ວ. ຢູ່ໃນທ່າມກາງອາກາດຮ້ອນໆ ໃນນີ້ແຫຼະພີ່ນ້ອງເອີຍ. ໂອ້ ຮ້ອນຫຼາຍມື້ນີ້ ຊ່ວງນີ້ກະຊ່ວງທ້າຍເດືອນເມສາຄືກັນເນາະ ປີ 2026. ໂອ້ ກໍຍັງຫຼາຍເຕີບຢູ່ເດ້ນີ້ ກອງເຂົ້າເພິ່ນ ຮູ້ສຶກວ່າຈະໄປແລ້ວເຄິ່ງໜຶ່ງ. ຄວາມແຮງ ບໍ່ໃຫ້ເວົ້າເລີຍ ຄວາມແຮງນີ້ຄືເກົ່າແຫຼະພີ່ນ້ອງເອີຍ. ສັງເກດເບິ່ງເຟືອງອອກໄປແບບຈວດໆ ເລີຍກໍວ່າໄດ້. ກະຢູ່ໃນຊ່ວງກຽມທີ່ຈະລົງນາປີຄືກັນ ເພາະວ່າຊ່ວງນີ້ ໂອ້ຍ ສະຖານະການບໍ່ຄ່ອຍດີພີ່ນ້ອງເອີຍ ກ່ຽວກັບຟ້າກັບຝົນ. ຊາວໄຮ່ຊາວນາເຮົາກໍຖືວ່າພາກັນເລັ່ງໄມ້ເລັ່ງມື ເກັບກ່ຽວເຂົ້າຫັ້ນລະຫວາ ເພື່ອໃຫ້ມັນທັນຟ້າທັນຝົນເນາະ ເພາະວ່າສະຖານະການຊ່ວງທ້າຍເດືອນເມສານີ້ ຍ່າງເຂົ້າໄປຫາເດືອນພຶດສະພານີ້ ມັນບໍ່ແນ່ນອນເດ້ ເລື່ອງຟ້າຝົນນີ້. ດຽວເຮົາຈະຂຶ້ນໄປເບິ່ງການຍັດການປ່ອນເຂົ້າອີກເທື່ອໜຶ່ງກ່ອນພີ່ນ້ອງ. ສຳລັບລົດຄັນນີ້ຢູ່ໃນພື້ນທີ່ນີ້ຖືວ່າໃຊ້ງານດີ ເພາະວ່າມັນສະດວກໄປ. ຮູ້ສຶກວ່າຈະເຫັນແຕ່ຄັນດຽວເທົ່ານັ້ນເດ້ພີ່ນ້ອງເອີຍ ຢູ່ໃນເຂດນີ້ນີ້. ມາລຸຍຕໍ່ແບບຕໍ່ເນື່ອງເລີຍ. ກະໃຫ້ມັນແດດໆ ອອກຈະດີກວ່າຝົນຕົກເດີພີ່ນ້ອງ. ຫາກວ່າຝົນຕົກນີ້ຢາກຫຍຸ້ງເດ້. ແດດອອກແບບນີ້ລະດີແລ້ວ. ເອີຍ ເຕັມເປົາອາຍະ. ຫຼັງຈາກອອກແລ້ວເພິ່ນກໍແກ່ໄປພຸ້ນເດ້ ແກ່ໄປທາງດ້ານນັ້ນພຸ້ນ. ດຽວເຮົາເບິ່ງເຂົ້າກັບພີ່ນ້ອງກັນ ເຂົ້າພັນໃດວະ ງາມແຕ່ວ່າ ນີ້ ເປັນເຂົ້າເປືອກຂາວເດ້ພີ່ນ້ອງ. ເຂົ້ານາແຊງກໍຈະຢູ່ປະມານນີ້ແຫຼະ ຖືວ່າກໍງາມຂອງເພິ່ນຢູ່ໃດ໋. ເຂົ້າຂອງລາວນີ້ຖືວ່າບໍ່ໄດ້ຖືກຝົນເດ້ ແຕ່ວ່າຫວ່າງໜຶ່ງນີ້ຝົນມາ ແຕ່ວ່າມາບໍ່ແຮງ ມາພໍດິນລາຍໆ ໜຶ່ງນະ ເຂດເຮົານີ້ນະ. ແຕ່ວ່າອີກໃນ 2-3 ມື້ນີ້ ຫ້ວຍ ກໍບໍ່ຮັບປະກັນປານໃດເດ້ ເພາະວ່າໄດ້ຍິນຂ່າວແວ່ວໆ ວ່າຝົນເລີ່ມເຂົ້າມາແລ້ວ ກົມອຸຕຸເພິ່ນແຈ້ງມາແລ້ວເດ້. ປະມານວັນທີເທົ່າໃດ ຊ່ວງທ້າຍເດືອນນີ້ແຫຼະ ຊ່ວງທ້າຍເດືອນເມສານີ້ແຫຼະວະ ເພິ່ນວ່າ. ຫຼາຍຄົນເພິ່ນກະມັກເອີ້ນຫາແຕ່ລົດປັ່ນເຂົ້າລຸ້ນນີ້ເດ້ພີ່ນ້ອງ. ເພິ່ນວ່ານະ ໄປງ່າຍ ແລ້ວກະອີກຢ່າງໜຶ່ງກະເພິ່ນຈະເຮັດລາຄາຖືກກວ່າບ່ອນອື່ນນະ ເພາະວ່າມັນເປັນລົດລຸ້ນນ້ອຍ ເພິ່ນວ່າມັນບໍ່ເປືອງນ້ຳມັນເດ້ເນາະ. ສົມມຸດວ່າໄດ້ມາສ່ຳໃດສ່ຳໜຶ່ງນີ້ກະຕາມທີ່ຕົກລົງກັນແລ້ວ ແຕ່ວ່າບັດໄດ້ແທ້ແລ້ວຫັ້ນ ແບບຂໍກັນເພີ່ມອີກກໍໄດ້ຫັ້ນນະ ເພາະວ່າປະຢັດນ້ຳມັນ. ຫາກວ່າບໍ່ຂາດທຶນນີ້ ເພິ່ນກໍສາມາດຫຼຸດລາຄາໃຫ້ຄືກັນ. ສຳລັບລົດຕູ້ປັ່ນຂະໜາດນ້ອຍແບບນີ້ນີ້ເນາະ ແບບເດີນຕາມນີ້ນະ ສະດວກພີ່ນ້ອງ. ຕູ້ປັ່ນລົດແບບນີ້ນະ ທາງນ້ອຍໆແຄບໆສ່ຳໃດນີ້ກໍໄປໄດ້ ແຕ່ວ່າລົງໄຮ່ນາມີນ້ຳນີ້ບໍ່ໄດ້ເດ້ ເພິ່ນເຄີຍລົງແລ້ວໄປບໍ່ໄດ້. ເພິ່ນວ່າຕູ້ປັ່ນມັນໜັກ ລົດເດີນຕາມມັນແກ່ບໍ່ໄຫວວ່າຊັ້ນ ແກ່ບໍ່ລອດ. ຢ່າຫາທຳ ເພິ່ນວ່າເດ້ ໂອ້ຍ ໄປບໍ່ໄດ້ ຄັນໜ້າດິນຊຸ່ມໆນີ້ໄປບໍ່ໄດ້ເລີຍນະ. ໄປໄດ້ສະເພາະທາງພຽງ ແລ້ວກໍດິນແຫ້ງໄປໄດ້ ເພິ່ນວ່າເດ້. ຄວາມມັນຮ້ອນນະພີ່ນ້ອງ ບໍ່ທັນແລ້ວຊ້ຳ ສູ້ບໍ່ໄຫວວ່າຊັ້ນເດ້. ຂໍພັກຍົກກ່ອນ ກຳລັງກໍມີແຕ່ກຳລັງແມ່ທັບ ມີແຕ່ແມ່ທັບ ບາງລະຈັນ ອັນນັ້ນບໍ່ເຫັນ ຍັງໜ້ອຍຄົນ ສູ້ຜູ້ຍິງບໍ່ໄດ້ ໄດ້ 10 ປາຍແລ້ວ. ນາທົ່ງນີ້ມີແຕ່ແມ່ທັບເດີ. ບໍ່ມີພໍ່ທັບເດ້ ພໍ່ທັບຜູ້ດຽວນີ້. ເພິ່ນວ່ານາ 2 ໄລ່ວ່າຊັ້ນເດ້ ນາ 2 ໄລ່ ເອົາມາແລ້ວນີ້ 10 ປາຍເນາະ 18 ເປົາແລ້ວເດ້. ຖືວ່າເຂົ້າງາມ ເຂົ້າພັນໃດເລີຍນີ້ແມ່? ເມັດຂາວ ເມັດຂາວ ຊື່ມັນວ່າຈັ່ງໃດ? ກຂ ກຂ 17. ເປືອກຂາວເດ້ເນາະ. ເປືອກຂາວ. ງາມ ມັນກໍເປັນເມັດດີເດ້ລະ ເຂົ້ານາແຊງນະ. ພໍດີກໍມີໂອກາດໄດ້ຫຍິບເປົາໄປນຳເລີຍເນາະ ພັກຍົກເນາະ. ໄດ້ຫຍິບເປົາຊ່ອຍແມ່ຕູ້ຫັ້ນເລີຍ. ນາແຊງແບບນີ້ ອັນເພິ່ນໄລ່ນ້ຳເຮົາແບບໃດ? ຂຶ້ນຢູ່ເຮືອນນັ້ນແຫຼະ. ແສນປາຍບໍ່ປີນີ້ແຫຼະ? 125,000. 125,000 ນີ້ຄື ໄລ່ໜຶ່ງ ໄລ່ໜຶ່ງຫັ້ນຫວາ? ໂດຍ. ໂອ້ ຄືແພງແທ້ຊັ້ນ ແພງເດ້ເນາະ. ແຕ່ລະປີຫັ້ນ 100,000. ປີນີ້ 125,000. 125,000 ຕໍ່ 1 ໄລ່. ໂດຍ. ແຕ່ວ່ານ້ຳເພິ່ນສະດວກໃຫ້ຢູ່ຕິແມ່ນບໍ່? ສະດວກຢູ່. ສະດວກຢູ່. ແບບບໍ່ໄດ້ຂາດແມ່ນບໍ່? ນາບໍ່ແຫ້ງ ນ້ຳກໍເຂົ້າງາມເດ້ເນາະ. ສະດວກຫຼາຍຢູ່ນ້ຳ. ດີຫັ້ນ ດີໂພດເນາະ ຂະໜາດຍາມກ່ຽວກໍຍັງບໍ່ແຫ້ງ. ສາທຸ ກ່ຽວເຂົ້ານາແຊງລຸຍນ້ຳນະ. ກ່ຽວເຂົ້ານາແຊງກໍລຸຍນ້ຳ ກອງເຂົ້າກໍຈະມຸ້ຍໝ່ອງວ່າງປີນີ້ນະ. ຢ້ານເພິ່ນ ຢ້ານເຈົ້າຂອງນາຂັດຂ້ອງເລື່ອງອັນຄ່ານ້ຳມັ້ງ ອຸດົມສົມບູນກໍສົມບູນໂພດເນາະ. ຈະມຸ້ຍໝ່ອງວ່າງ. ເອົາ ດຽວເຮົາມາເຈີກັບໄດສະຕາດ ໄດສະຕາດລຸ້ນອັດຕະໂນມັດ ລຸ້ນໃດຫັ້ນ? ໄດສະຕາດລຸ້ນອັດຕະໂນມັດຕິມາຫັ້ນ ລຸ້ນອັດຕະໂນມືບໍ? ຄົມຫຼືຍົກ? ເອົາ ລອງເບິ່ງດູ ພໍດີເພິ່ນມາ ໄດສະຕາດລຸ້ນນີ້ເປັນຈັ່ງໃດ? ບໍ່ຮູ້ຈັງຫວະມັນຕິເນາະ. ເອົາໃໝ່ ເອົາໃໝ່ ຢ່າຟ້າວວາງວາວໄວຫຼາຍແມ່. ເອົາ ລອງເບິ່ງລຸ້ນ 28 ແຮງ ສອງຍົກບໍ່ຜ່ານ. ເອົາ ບໍ່ຜ່ານເນາະ. ເອົາໄດລຸ້ນອັນປະຈຳຕົວຂອງເພິ່ນນີ້ຊະ ໃສ່. ເອົາເຈົ້າຂອງເພິ່ນໄດປັ່ນລຸ້ນສ່ວນຕົວເພິ່ນລະບາດດຽວ ຮຽບຮ້ອຍເລີຍ. ເອົາ ລຸຍຕໍ່ ຍົກທີສອງ ເພິ່ນວ່າເດ້ ບາດນີ້ຄືຊິແລ້ວຢູ່ດອກ. ນັ່ງແລ້ວ ສັບສາຍພານຂຶ້ນ ຈວາດໄປ ໄງທວນໄປພຸ້ນເລີຍ. ໂອ້ ແຮງ ແຮງ. ເອົາ ດຽວຂຶ້ນໄປເບິ່ງອີກຈັກຍົກໜຶ່ງກ່ອນພີ່ນ້ອງ ເບິ່ງເພິ່ນປ້ອນເຂົ້າອີກຍົກໜຶ່ງກ່ອນ. ເຂົ້າເພິ່ນຖືວ່າເປັນໝາກດີໄດ໋ພີ່ນ້ອງ ເປັນໝາກເປັນພວງດີ. ມັດເຂົ້າເຮັດມັດສ່ຳນີ້ນີ້ພໍດີເລີຍແຫຼະ ເໝາະສົມສຳລັບຈັກລຸ້ນນີ້ນະ ເໝາະສົມກັບຕູ້ປັ່ນລຸ້ນນີ້ຂະໜາດ. ມັດເຂົ້າລາວໄດ້ມາດຕະຖານດີ ສະເໝີກັນ ພຽງກັນດີ ແລ້ວກໍຜູ້ປ້ອນເຂົ້າກັບຕູ້ປັ່ນນີ້ກໍຮັບໄວ ສາມາດປ້ອນໄດ້ເລື້ອຍໆ ວ່າຊັ້ນເຖາະໄປ. ໃຊ້ຄົນກ່ຽວ ຄົນມັດ ແລ້ວກໍເອົາຄົນຂົນ ເອົາລົດຕອກໆແກ່ຂຶ້ນມາ ສູດເກົ່າສູດເດີມພີ່ນ້ອງເອີຍ. ຢູ່ທາງຝັ່ງລາວ ສປປ ລາວເຮົານີ້ແຫຼະ ຢູ່ທາງຝັ່ງໄທ ຫຼື ເຂດອີສານບ້ານເຮົານີ້ ບໍ່ມີໃຫ້ເຫັນລະເດ້ ເຮັດນາແບບນີ້ນະ. ບໍ່ມີໃຫ້ເຫັນເລີຍແຫຼະ ຕູ້ປັ່ນເຂົ້າລັກສະນະນີ້ພີ່ນ້ອງ. ຖ້າວ່າຢູ່ພາກໃດເຂດໃດມີກະເລົ່າສູ່ກັນຟັງແດ່ເດີ. ແຕ່ວ່າຢູ່ທາງຝັ່ງລາວນີ້ເພິ່ນຍັງນິຍົມຊົມຊອບຢູ່ເດີພີ່ນ້ອງ ແບບນີ້ ລັກສະນະກ່ຽວມືແລ້ວກໍມັດ ກໍດີອີກຈັ່ງໜຶ່ງພີ່ນ້ອງ. ເພາະວ່າເພິ່ນເຮັດແບບຊີ້ແລ້ວນີ້ ເຂົ້າເພິ່ນຕາກໄວ້ໃນໄຮ່ນາຖືວ່າແຫ້ງ. ຫຼັງຈາກເພິ່ນປັ່ນໄດ້ມາແບບນີ້ແລ້ວນີ້ກະ ເພິ່ນຈະໄດ້ເອົາຂຶ້ນເລົ້າເລີຍເດ້ ຫຼືວ່າເກັບໄວ້ ເອົາໄວ້ກິນ ຫຼືຂາຍຫຍັງກໍວ່າໄປນະ. ໝາຍຄວາມວ່າແບບບໍ່ໄດ້ມາມົວລຳໄລຕາກອີກຫັ້ນນະ. ໄດ້ມາແບບນີ້ນີ້ຖືວ່າມັນແຫ້ງແຕ່ຢູ່ໃນໄຮ່ນາພຸ້ນແລ້ວຫັ້ນນະ. ລັກສະນະທີ່ວ່າກ່ຽວມືແບບນີ້ນີ້ກໍດີຢ່າງໜຶ່ງພີ່ນ້ອງ ຍາກຫຼາຍຂັ້ນຕອນແຕ່ທຳອິດຢູ່ ແຕ່ວ່າເວລາໄດ້ມາແລ້ວນີ້ມັນແລ້ວເລີຍຫັ້ນນະ. ເກັບມ້ຽນຢ່າງດຽວ ແລ້ວກໍຕໍ່ມາເອົາເຟືອງກອງໄວ້ຫຼັງບ້ານແບບນີ້ນີ້ ຝົນຕົກມາໄດ້ກິນເຫັດອີກເດ້. ໄດ້ເກັບເຫັດກິນອີກເນາະ ເຫຼືອຈາກງົວຈາກຄວາຍກິນແລ້ວ ຝົນຕົກມາໄດ້ເກັບເຫັດກິນອີກ. ແບບດັ້ງເດີມພີ່ນ້ອງ ຍ້ອນອະດີດ ແຕ່ກີ້ແຕ່ກ່ອນປະມານ 40 ກວ່າປີ 40 ປາຍ ຫຼືວ່າ 50 ປີທີ່ແລ້ວ ຢູ່ທາງພາກອີສານເຮົາກໍແບບນີ້ຄືກັນເດ້. ກ່ຽວມືແລ້ວກໍເອົາມາໃຊ້ລົດນວດລົດປັ່ນແບບນີ້ແຫຼະ. ມາ ໃກ້ຈະສຳເລັດແລ້ວ. ໂອ້ ນາ 2 ໄຮ່ ພີ່ນ້ອງເອີຍ ແມ່ຕູ້ເພິ່ນວ່ານາເພິ່ນ 2 ໄຮ່ ແຕ່ວ່າໄດ້ໄປແລ້ວຫັ້ນ 20 ປາຍລະ. ດຽວເຮົາມາລໍເບິ່ງຊ່ວງປິດສາກປິດທ້າຍວ່າຈະໄດ້ຈັກກະສອບ. ສຳລັບນາ 2 ໄຮ່ຂອງເພິ່ນ ຖືວ່າເປັນໝາກເປັນຮວງດີເດ້ ເຂົ້າເພິ່ນນະ. ແຕ່ວ່າເປົາລຸ້ນນີ້ນີ້ ໃສ່ເຕັມໆແບບນີ້ນີ້ 50 ກວ່າກິໂລໄດ໋ພີ່ນ້ອງ ປະມານ 53 52 53 ກິໂລໄດ໋ ເປົາລຸ້ນນີ້ນີ້ນະ. ເຂົ້າແຫ້ງແບບນີ້ນີ້ນະ. ໂອ້ ແມ່ນີ້ລາວຍັງແຂງແຮງເດ້ ລາວຫຍິບເປົາ ພະແນກຫຍິບເປົາ ເພິ່ນຫຍິບງາມຂອງເພິ່ນຢູ່ໃດ໋. ຢູ່ໃນຊ່ວງລະຫວ່າງກຳລັງອະນາໄມຜ້າ ກໍຈະປິດສາກສຳລັບກອງເຂົ້າຈຸດນີ້. ຫຼາຍຄົນຊ່ວຍກັນພີ່ນ້ອງເອີຍ ຍັງໄຄຍັງດີແຕ່ວ່າມີພີ່ມີນ້ອງມາຊ່ວຍກັນຫຼາຍຄົນ. ສະເພາະຜູ້ເປັນເຈົ້າຂອງເຂົ້າເນາະ ແຕ່ວ່າເຈົ້າຂອງລົດຫັ້ນ ໂຊເຟີຫັ້ນມາແຕ່ຜູ້ດຽວ. ງານໃດງານນັ້ນນະ ເຫັນແຕ່ຜູ້ດຽວເພິ່ນ ອາໄສວ່າເຈົ້າຂອງນາເຈົ້າຂອງເຂົ້າເພິ່ນ ພີ່ນ້ອງມາຊ່ວຍ ຫຼາຍແຮງແຂງຂັນ ມີທັງຝ່າຍຊາຍແລ້ວກໍຝ່າຍຍິງ. ຄັນບໍ່ມີແມ່ແຮງມາຊ່ວຍຜູ້ຍິງນີ້ ໂອ້ ຄືວ່າຜູ້ຊາຍເຮົານີ້ໜັກຫັ້ນແຫຼະ ໃຄແຕ່ວ່າມີແມ່ແຮງມາຊ່ວຍນຳ. ໜຶ່ງ ໂອ້ ຫຼາຍຄົນຊ່ວຍກັນດີແທ້ໆ. ຮຽບຮ້ອຍບາດນີ້ ຖືວ່າກ່ຽວກັບການອະນາໄມເຂົ້າຂຶ້ນເປັນທີ່ຮຽບຮ້ອຍ. ດຽວເຮົາຈະມາເຊັກເບິ່ງວ່າໄດ້ຈັກກະສອບ. ເປົາສຸດທ້າຍມາແລ້ວ. ພໍດີ 25 ເປົາພີ່ນ້ອງ ນາ 2 ໄຮ່ 25 ເປົາ ຖືວ່າໄດ້ຫຼາຍເກີນຄາດເນາະ ຖືກໄຮ່ໜຶ່ງ 10 ປາຍເປົາ 11 12 ເປົາ ຖືວ່າໂອເຄແລ້ວ ບໍ່ໜ້ອຍ ເກີນຄາດຢູ່ພີ່ນ້ອງ. ຖືກໄຮ່ໜຶ່ງ 10 ປາຍເປົານີ້ ນາປະມານ 2 ໄຮ່ເພິ່ນວ່າ ລວມທັງໝົດກໍໄດ້ 25 ເປົາ. ເອົາ ກໍມີພຽງສ່ຳນີ້ແຫຼະພີ່ນ້ອງ ເອົາບັນຍາກາດທົ່ງໄຮ່ທົ່ງນາໃຫ້ທຸກທ່ານໄດ້ຕິດຕາມ ແລະ ຮັບຊົມ. ສຳລັບ FC ທຸກທ່ານໃຫ້ຢູ່ດີມີແຮງ ຮ່ຳລວຍ ທີ່ເຂົ້າມາຕິດຕາມ ແລະ ຮັບຊົມອີກເທື່ອໜຶ່ງ. ເອົາໄວ້ເຈີກັນໃນຄລິບຕໍ່ໄປພີ່ນ້ອງເອີຍ. ສຳລັບຄລິບນີ້ຂອບໃຈ ສະບາຍດີ.